ມີຜູ້ໃດເຊື່ອເລື່ອງທາງລັດບໍ່ຈ໊ະ? ຂຶ້ນຊື່ວ່າທາງລັດຈະຕ້ອງເປັນທາງທີ່ສັ້ນ, ກະຊັ້ນຊິດ ແລະກະສະດວກຕໍ່ການໄປເຖິງຈຸດໝາຍຢ່າງລາບລື່ນ. ແຕ່ສຳລັບຍາຍສຳລັກມື້ນີ້ບໍ່ແມ່ນເລີຍ. ພາຫຼານນ້ອຍໄປທາງລັດ, ຫຼານນ້ອຍກະຫຼັບປຸຍ, ບໍ່ໄດ້ຮູ້ສຶກເລີຍວ່າກະຂອງກຳລັງຄືຈັ່ງຢູ່ໃນສົງຄາມ. ຫົວຟັດຫົວວຽງວ່າຊັ້ນ, ກວ່າຊິຮອດຖຽງນາໄດ້ກະເກືອບໄປກອງກັນຢູ່ຂ້າງລົດ. ແຕ່ວ່າກະໂຊກດີໄປ ເມື່ອເຮົາເດີນທາງມາເຖິງຖຽງນາຍາຍສຳລັກຢ່າງປອດໄພ. ນັ້ນລະຈ້າ, ລອບໜ້າບໍ່ເອົາແລ້ວເດີ, ລຸ້ນບໍ່ໄຫວ. ມື້ນີ້ກະພາກັນອອກມາໄຮ່ປະມານ 4 ໂມງແລງພໍດີ, ເພາະວ່າກ່ອນໜ້ານີ້ພາກັນອອກໄປເອົາໄກ່ຢູ່ຂ້າງນອກ. ແລະຊິເວົ້າທີ່ມາຂອງການໄປເອົາໄກ່ພັນ, ຢາກຈະບອກວ່າຕົກໃຈບັກຄັກເລີຍ, ເພາະວ່າຍາຍສຳລັກເວົ້າສູ່ຟັງວ່ານ້ອງໝາທີ່ກະຂອງລ້ຽງໄວ້ນີ້ລະ ແລ່ນໄປຮອດຖະໜົນໃຫຍ່, ຖະໜົນມິດຕະພາບເລີຍ, ຂ້າມໄປກັດໄກ່ເຂົາເຈົ້າ. ໄກ່ກະເປັນໄກ່ພັນໄກ່ຕີຂອງເຈົ້າຂອງບ້ານ. ແຕ່ວ່າກະຊິເຮັດຈັ່ງໃດໄດ້ເນາະ, ຍາຍສຳລັກກະເລີຍຕ້ອງຍອມເສຍຕັງເປັນຄ່າເຮັດຂວັນໃຫ້ເຂົາເຈົ້າ. ແລະກະບໍ່ຮູ້ພ້ອມວ່ານ້ອງໝາມັນອອກໄປຕັ້ງແຕ່ຕອນໃດ, ແຕ່ວ່າກະເຫັນຫຼັກຖານຈາກເຂົາເຈົ້າຢູ່ວ່າມັນເປັນນ້ອງໝາຂອງເຮົາອີ່ຫຼີ. ແລ້ວນ້ອງໝາທີ່ເຮົາລ້ຽງໄວ້ມັນກະບໍ່ແມ່ນພັນປົກກະຕິ, ເພາະວ່າພັນປົກກະຕິມັນກະກັດໄກ່ຢູ່ແລ້ວ. ແລ້ວອັນນີ້ມັນຄູນເທົ່າໂຕເລີຍ, ເພາະວ່າມັນເປັນນ້ອງໝາພັນຕ່າງປະເທດ. ຖ້າຜູ້ໃດເຄີຍໄດ້ຍິນພັນໄຊບີຣຽນທີ່ມັນມີຕາສີຟ້າໆ ຕາສີຂາວໆ ຊິນຶກພາບອອກເລີຍ. ເພາະວ່າໝາພັນນີ້ນະ ມັນເປັນໝາຄ່ອນຂ້າງທີ່ຈະ alert ບໍ່ຢູ່ຊື່ໆ ກະໂຫຼກກະເຫຼກ ມັກດີດໄປມາ ບໍ່ຢູ່ກັບທີ່. ຫຼັງຈາກນີ້ກະຄົງຕ້ອງຫາອີ່ຫຍັງມາລ່າມໄວ້ແລ້ວລະ. ກະເລີຍກັບກາຍເປັນວ່າຍາຍສຳລັກໄດ້ໄກ່ມາເຮັດແນວກິນ. ແລ້ວໜູກະເລີຍແຊວແມ່ໄປວ່າ ເມື່ອ 2-3 ວັນທີ່ຜ່ານມາ ແມ່ເຄີຍຈົ່ມວ່າຢາກຈະກິນໄກ່ຍ່າງທີ່ເປັນໄກ່ບ້ານ. ມື້ນີ້ຍາຍສຳລັກກະເລີຍໄດ້ກິນສົມໃຈ ໄດ້ມາຕັ້ງສາມໂຕ, ໂຕບໍ່ຕ່ຳກວ່າ 2 ໂລ ຍາຍສຳລັກວ່າ. ຫຼັງຈາກເລື່ອງໝາຜ່ານໄປ ຍາຍສຳລັກກະຍັງຄົງມາເຮັດໜ້າທີ່ຂອງກະຂອງຄືເກົ່າ, ກະຄືການລົດນ້ຳຜັກ. ຖ້າມີຜູ້ໃດສັງເກດເຫັນ ຍາຍສຳລັກເອົາຜັກກາດມາແປໃໝ່ລະເດ້. ເພາະວ່າຕອນແລກວ່າຊິເຮັດກັບລູກຫັ້ນລະ, ແຕ່ວ່າລູກກະບໍ່ຄ່ອຍມີເວລາອອກມາ, ແມ່ກະເລີຍຈັດການເອງເລີຍ. ຄະນ້າທີ່ຍາຍສຳລັກປູກມື້ນີ້ກະເລີ່ມຕິດແດ່ແລ້ວ. ແລະຫຼັງຈາກນັ້ນໜູກະຊິພາແວະໄປເບິ່ງພີ່ສາວລົດນ້ຳຕົ້ນໜໍ່ໄມ້ຝຣັ່ງ. ນາງກະໄປສັນຫາມາຈາກອິນເຕີເນັດພຸ້ນເດ້. ຄວາມທີ່ໜ້າໜາວປູກອີ່ຫຍັງກະຕິດ, ກະເລີຍພາກັນສັນຫາແນວນັ້ນແນວນີ້ມາປູກ. ແລ້ວໜໍ່ໄມ້ຝຣັ່ງຂອງພີ່ສາວໜູນີ້ກະຄືຈັ່ງຈະສຳເລັດລຸລ່ວງນີ້ລະ, ເພາະວ່າມັນໂຜ່ໜໍ່ຂຶ້ນມາແດ່ແລ້ວ. ແຕ່ວ່າກະຕ້ອງມາລໍລຸ້ນອີກທີວ່າໜໍ່ໄມ້ຝຣັ່ງທີ່ໂຜ່ຂຶ້ນມາແລ້ວຈະເປັນໜໍ່ທີ່ສົມບູນແບບ, ຈະອວບໜ້າກິນ ຫຼືວ່າຈະຜອມແຫ້ງ ກະຕ້ອງລໍລຸ້ນກັນ. ຫຼັງຈາກທີ່ລົດນ້ຳອີ່ຫຍັງເສັດຮຽບຮ້ອຍ, ພີ່ສາວກະເລີຍບອກວ່າຢາກຈະຖອນຫຍ້າໃຫ້ມັນແດ່ຈັກໜ່ອຍ, ຈະໄດ້ບໍ່ຕ້ອງໄປແຍ່ງສານອາຫານຈາກຕົ້ນໜໍ່ໄມ້ຝຣັ່ງ. ກະເລີຍພາກັນນັ່ງຊ່ອຍກັນຖອນຫຍ້າ. ຫຍ້າທີ່ຖອນຢູ່ນີ້ບໍ່ແນ່ໃຈວ່າຊິເປັນຫຍ້າທີ່ເຂົາກິນບໍ່. ໜູເອງກະຖາມພີ່ສາວເດ້, ແຕ່ວ່າກະຄ່ອນຂ້າງທີ່ຈະໝັ້ນໃຈນະວ່າຊິເປັນຫຍ້າອັນນີ້ລະ ທີ່ເຂົາເອົາໄປເຮັດຊຸບຜັກ ຫຼືວ່າເຂົາເອົາໄປລວກກິນ. ເຂົາບອກວ່າມັນກິນໄດ້, ແຕ່ວ່າກະຍັງທັນໄດ້ເຄີຍລອງກິນຢູ່. ຍາຍສຳລັກລາວບອກວ່າລາວເຄີຍລອງແລ້ວ. ລາວບອກວ່າມັນໃຫ້ລົດຊາດເໝັນຂຽວແດ່ຈັກໜ່ອຍ, ແຕ່ວ່າມັນກະກິນໄດ້, ມັນກະຍັງມີຄວາມອ່ອນຂອງມັນຢູ່. ແຕ່ວ່າໜູເອງກະບໍ່ແນ່ໃຈ. ຖ້າຜູ້ໃດໝັ້ນໃຈວ່າຊິເປັນຫຍ້າທີ່ເຂົາກິນອີ່ຫຼີ ກະຄອມເມັນມາໃຫ້ໜູເບິ່ງແດ່ເດີ, ເພື່ອວ່າມື້ໜຶ່ງໜູຊິເອົາໄປລອງກິນ. ພໍແຕ່ຖອນຫຍ້າເຮັດອີ່ຫຍັງເສັດ ກະເປັນຊ່ວງເວລາປະມານ 5 ໂມງເຢັນພໍດີ, ຍາຍສຳລັກກະພາຫຼານນ້ອຍອອກມາແລ່ນຫຼິ້ນກ່ອນຊິກັບບ້ານ, ເພາະວ່າກະຄຸຍກັນກັບພີ່ສາວວ່າຊິອອກໄປຕະຫຼາດກ່ອນຊິເຂົ້າໄປໃນບ້ານ. ທາງດ້ານຍາຍສຳລັກລາວກະມີຄົນເຮັດອາຫານໃຫ້ຢູ່ແລ້ວ, ກະເລີຍບໍ່ໄດ້ຫຍຸ້ງຍາກ, ກະເລີຍບໍ່ໄດ້ຄິດຍາກ, ບໍ່ໄດ້ເປັນຫ່ວງ. ຊຶ່ງຄົນຮັບໜ້າທີ່ນັ້ນກະບໍ່ແມ່ນໃຜ, ກະຊິເປັນນ້າຊຽງຫັ້ນລະ ທີ່ຄອຍດູແລເລື່ອງອາຫານການກິນຂອງຍາຍສຳລັກ. ແລ້ວກ່ອນຊິກັບບ້ານ ບັກຫຼ້ານ້ອຍກະຫຼິ້ນຢ່າງເຕັມທີ່ເລີຍ. ທີນີ້ຕັ້ງແຕ່ຍ່າງໄດ້ກະບໍ່ເຄີຍຢຸດຍ່າງເລີຍ, ຍ່າງບໍ່ເຄີຍເມື່ອຍ ບໍ່ເຄີຍຜ່ອນ. ແຕ່ວ່າສິ່ງໜຶ່ງເປັນອີ່ຫຍັງທີ່ຕະຫຼົກມາກເລີຍ ກະຄືຫຼານນ້ອຍມັນໄປໄດ້ວິທີການເຫົ່າມາ, ມັນລຽນແບບພຶດຕິກຳໝາ. ເວລາມີລົດອີແຕັກມາຈັ່ງຊີ້ ມັນກະເຫົ່າຄືຈັ່ງໝາເລີຍ. ແຕ່ວ່າພູດເຖິງເລື່ອງການລຽນຮູ້ຂອງບັກຫຼ້ານ້ອຍ, ບັກຫຼ້ານ້ອຍເປັນເດັກທີ່ລຽນຮູ້ໄວມາກ ແລະກະດູແລງ່າຍ, ບໍ່ມີອີ່ຫຍັງໃຫ້ຕ້ອງກັງວົນເລີຍ, ຈົນຍາຍອອນຊອນຫຼານບໍ່ເຊົາ. ຫຼັງຈາກທີ່ຫຼິ້ນອີ່ມໜຳສຳລານ, ແມ່ບັກຫຼ້ານ້ອຍກະມາເອົາໄປແລ້ວ. ສ່ວນຍາຍສຳລັກກະມານັ່ງຫຼິ້ນ MV ໃນຊ່ວງພະອາທິດຕົກດິນ, ມີມຸມແລ່ນຄືຈັ່ງນາງເອກ MV ພຸ້ນເດ້, ວິວມັນໃຫ້ອາລົມມັນພາໄປ. ແລ້ວຫຼັງຈາກນັ້ນຍາຍສຳລັກກະຟ້າວແລ່ນໄປສົ່ງຫຼານຢູ່ລົດ, ບັກຫຼ້ານ້ອຍກະດີດດົງໆຖ້າຍາຍພຸ້ນນະ. ເລື່ອງລາວໃນມື້ນີ້ກະຈົບໄປ, EP ຕໍ່ໄປຊິມີອີ່ຫຍັງ ຢ່າລືມລໍຕິດຕາມຊົມກັນເດີຈ້າ.